ຈິງເດີ ໃຫ້ຮູ້ ໃຫ້ເຂົ້າໃຈຄວາມຈິງຂອງຊີວິດ ໃຫ້ເຂົ້າໃຈທຳມະ ເກີດແກ່ເຈັບຕາຍ ກະທຳສິ່ງໃດໄວ້ ຍ່ອມໄດ້ຮັບຜົນຂອງການກະທຳນັ້ນໆສືບໄປ ໃຫ້ລະອອກເສຍທັງເບິດ ຄຳວ່າສິ່ງສັກສິດດົນບັນດານ ຄຳວ່າພະເຈົ້າ ຄຳວ່າພະອິນພະພົມເທບເທວະດາພະຍານາກ ຜີສາງເຈົ້າ ຜີປູ່ຕາ ອັນນັ້ນອັນນີ້ ສາລະພັດທີ່ບໍ່ເປັນຄວາມຈິງ ໃຫ້ລະອອກໃຫ້ເບິດ ຢ່າໃຫ້ມັນມີຄ້າງຄາໃນໃຈ. ພວກທີ່ແມ່ນວ່າຊິບໍ່ເຂົ້າໃຈເລື່ອງບຸນ ແລະ ບາບອີ່ຫຍັງມາກມາຍກໍຊ່າງ ແຕ່ວ່າເຂົ້າເຖິງທຳ ເຂົ້າເຖິງຄວາມຈິງ ຄົນພວກນີ້ກໍຍັງພົ້ນນະລົກໄດ້ ພົ້ນອະບາຍຍະພູມໄດ້ເດ້. ຄືຄົນ ຈະຊິເວົ້າເຖິງ ມື້ຄືນນີ້ເວົ້າເລື່ອງຄົນແບກແຜ່ນດິນ ແຜ່ນດິນກໍປະມານເທົ່າໂຕຂອງເຂົາເອງ ແຕ່ວ່າມັນມີຊ້ອນກັນຂຶ້ນມາອີກແຜ່ນໜຶ່ງ. ອາດຈະມາທຽບແລ້ວ ເໝືອນແຜ່ນດິນທີ່ເຂົາແບກ ແບກງຽງໆໄວ້ ເທົ່າໂຕເຂົາເອງ ແຕ່ວ່າໃນແຜ່ນດິນເທົ່ານັ້ນ ກໍນັບເບິ່ງເອົາວ່າເຂົາຊິຕົກນະລົກຢູ່ເທົ່ານັ້ນ ເທົ່ານັ້ນຊີວິດເຂົາ ຊາດເຂົາ. ແຕ່ວ່າຄັນມີມາຊ້ອນຂຶ້ນມາອີກທີໜຶ່ງ ອີກກ້ອນໜຶ່ງ ແຕ່ນ້ອຍກວ່າ ເໝືອນກັບວ່າມັນເທີນຢູ່ຂ້າງບົນອີກຊັ້ນໜຶ່ງ. ຫາກເລີຍຮູ້ຈັກວ່າ ປຸໂຣຫິດຜູ້ນີ້ ຫຼື ສະໄໝຕະກີ້ ກໍຄືເສນາບໍດີຜູ້ນີ້ ບໍ່ໄປໂມທະນາ ຕຳໜິທານຂອງພະເຈົ້າປັດເສນກັບພະນາງມາລິກາ ວ່າໃຊ້ຊັບໃນຄັງນັ້ນສິ້ນເປືອງໄປກັບການທຳທິສະທານ. ນີ້ແຫຼະທີ່ພຸດທະເຈົ້າວ່າ ທານຂອງທ່ານໄມ່ບໍລິສຸດ ທານຂອງທ່ານໄມ່ບໍລິສຸດ. ແລ້ວກໍຈັ່ງໄປຕວດ ແຕ່ຊິເວົ້າທັງເບິດນັ້ນລະ ຊິບອກຈີ້ໄປໂດຍຕົງກໍບໍ່ໄດ້ ແຕ່ກໍມີຜູ້ໜຶ່ງມີປັນຍາຢູ່ ເລີຍບອກວ່ານີ້ ອຳມາດຜູ້ນີ້ບໍ່ໂມທະນາ ບໍ່ຍິນດີ ຕຳໜິຕິເຕືອນທານຂອງທ່ານ ວ່າໃຊ້ງົບປະມານແຜ່ນດິນຕ່າງໆ ໄປໃນທາງທີ່ເຮັດໃຫ້ປະຊາຊົນເດືອດຮ້ອນມັນ ແທນທີ່ຊິເອົາໄປແບບນັ້ນແບບນີ້ ຫຼາຍຢ່າງ ເທິງຕຳໜິ ເທິງອີກຢ່າງໜຶ່ງ ຕົວເອງກໍໂກງແຜ່ນດິນຢູ່ແລ້ວ ທີ່ເຂົາແບກແຜ່ນດິນ ຄືແຜ່ນດິນທີ່ຕົວເອງໂກງ ຈຶ່ງຮູ້ໄດ້ ທີ່ແບກຢູ່ແລ້ວນັ້ນ ຄືຕົວເອງໂກງ. ທີ່ຊ້ອນທີ່ສອງມັນຂຶ້ນມາອີກ ບໍ່ແຜ່ນໃຫຍ່ນັ້ນ ກໍຄືບໍ່ໂມທະນາໃນທານ ກັບຫາວ່າເອົາຊັບສົມບັດຂອງແຜ່ນດິນມາທຳໃຫ້ສິ້ນເປືອງຊິບຫາຍ ໄຮ້ສາລະ ໄຮ້ປະໂຫຍດ ບໍ່ເກີດປະໂຫຍດ ກໍເລີຍແບກໄປອີກເທົ່າໜຶ່ງ. ນັ້ນແຫຼະ ການໂມທະນາທານ ການໂມທະນາຄວາມຍິນດີຫຍັງຕ່າງໆ ມັນບໍ່ເຮັດນຳ ຈຶ່ງບອກວ່າມັນຕ້ອງກ່ຽວກັນກັບເຮົາ. ຄົນຜູ້ນີ້ມາຂໍຄວາມຊ່ວຍເຫຼືອຫຍັງ ບໍ່ທັນໄດ້ຖາມຊ້ຳ ຮຸບ ປຶບ ເໝືອນກັບຖືກບຸບດຶງລົງໄປກ່ອນ ແຕ່ກໍຊ່ອຍບໍ່ໄດ້ ຈຶ່ງຮູ້ແລ້ວວ່າມັນເປັນຂອງໜັກ. ໃນສະໄໝໜຶ່ງທີ່ພະເຈົ້າປະເສນເພິ່ນທຳທິສະທານ ທານແຂ່ງກັນລະຫວ່າງຄົນທົ່ວປະເທດໂກສົນນັ້ນ ກັບພະລາຊາແຂ່ງກັນ ແຕ່ວ່າທີ່ສຸດນີ້ພະລາຊາຊະນະໄດ້ ເພາະວ່າມີຊ້າງຄົບຈຳນວນ ແລ້ວກໍມີພວກນາງສະໜົມຄອຍພັດວີ ແຕ່ວ່າຂອງປະຊາຊົນບໍ່ມີ ຈຶ່ງມາຮູ້ໄດ້ໃນມື້ຄືນນີ້ ຮູ້ໄດ້ວ່າ ໂອ້ ນີ້ມັນເປັນເສນາມາດ ອັນນີ້ມັນກິນໂກງຂອງຫຼວງ ມັນກໍກິນໂກງເຕັມທີ່ຂອງມັນແລ້ວ ມັນໄປໂກງເອົາແຜ່ນດິນຂອງຄົນທຸກຄົນຍາກ ໄປໃຊ້ອຳນາດບີບບັງຄັບເອົາຂອງເຂົາມາເປັນຂອງຕົນ ນີ້ກໍຢ່າງໜຶ່ງແລ້ວ. ຕໍ່ມາອີກເທົ່າໜຶ່ງທີ່ມັນແບກເທີນໄວ້ ແຕ່ວ່ານ້ອຍກວ່າແຜ່ນນັ້ນເຄິ່ງໜຶ່ງ ນັ້ນຄືມັນບໍ່ໂມທະນາທານທີ່ທຳທິສະທານໃນສະໄໝພະເຈົ້າປະເສນເຖິງເຮັດ ເລີຍຮູ້ໄດ້. ຖາມວ່າຊ່ອຍໄດ້ບໍ່? ອີກນານຢູ່. ຈັ່ງວ່າຜູ້ໃດທຳບຸນນຳທານອີ່ຫຍັງກະໃຫ້ພວກເຮົາໂມທະນາເອົາ. ແຕ່ຢ່າງໜຶ່ງໃຫ້ທຸກຄົນນັ້ນໝັ້ນໃຈໃນຄຳວ່າພຸດທະ ຄືໃຫ້ຮູ້ດ້ວຍຕົນເອງໂລດ ອີ່ຫຍັງກໍດີ ຫຼືຊິຖື ເຖິງແມ່ນຊິເປັນວ່າເປັນຮູບພະພຸດທະຮູບ ເປັນຮູບຮ່າງກາຍພຸດທະເຈົ້າກໍຊ່າງ ເປັນຄົນໝັ້ນໃຈໂລດ. ຖ້າເຮົາມີຄວາມລະລຶກວ່າ ພຸດທັງ ທຳມັງ ສັງຄັງ ສະລະນັງ ຄັດສາມິ ຂ້າພະເຈົ້າຖືເອົາສະເພາະພະພຸດ ພະທຳ ພະສົງເປັນທີ່ເພິ່ງອັນປະເສີດສູງສຸດເທົ່ານັ້ນ ທີ່ເພິ່ງອື່ນຂອງຂ້າພະເຈົ້າໄມ່ມີ. ແຕ່ເຮົາເນັ້ນຢູ່ຈັ່ງຊີ້ຕະຫຼອດ ກໍຊິພົ້ນອອກຈາກອະບາຍເດ້ ພົ້ນອອກ. ແມ່ນວ່າບາບເລັກນ້ອຍອາດຈະມີຢູ່ໃນການຂ້າສັດ ລັກຊັບ ກິນເຫຼົ້າເມົາຢາໝັ້ງ ແຕ່ວ່າບໍ່ມີກຳໃຫຍ່ທີ່ມັນດຶງກະຊາກລົງໄປເລີຍນະ. ກຳໃຫຍ່ຄືການທຳລາຍມານດາບິດາ ທໍລະມານມານດາບິດາ ຫຼືຜູ້ມີພະຄຸນຄູອາຈານ ປູ່ຍ່າຕາຍາຍ ຕະຫຼອດທັງບໍ່ຂັບໄລ່ພະສົງອົງເຈົ້າອອກຈາກເສນາສະນະນັ້ນໆ ອອກຈາກທີ່ບຳເພັນພຽນ ບຽດບຽນຜູ້ມີສິນ ຜູ້ມີທຳ ຜູ້ບຳເພັນພຽນ ແມ່ນຊິເປັນປາຂາວ ລືສີ ຊີໄພ ຫຍັງກໍແລ້ວແຕ່ ບໍ່ບຽດບຽນ ຫາຢູ່ຫາກິນແຕ່ເຈົ້າຂອງ ແຕ່ວ່າບໍ່ຖືເອົາອັນອື່ນເດ້ ຖືເອົາສະເພາະພຸດທຳສົງ ລັກສະນະນີ້. ບາບກຳອື່ນໆກໍມີຢູ່ ຂ້າສັດ ລັກຊັບກໍມີຢູ່ ຫາກວ່າເປັນຊັບອັນທີ່ວ່າເປັນສາທາລະນະປະໂຫຍດ ສາທາລະນະກຸສົນໝູ່ນີ້. ວ່າພວກເຮົານະ ພະຍາຍາມລະອອກໃຫ້ເບິດ ຢ່າໄປສົນໃຈ ຢ່າໄປເຊື່ອແນວໝູ່ນັ້ນ. ເວົ້າເລື່ອງພື້ນຖານຂອງພວກທີ່ຕາຍໄປແລ້ວຈັ່ງຊີ້ເນາະ. ພວກນີ້ຄືພວກຖືເອົາພະພຸດ ພະທຳ ພະສົງຢູ່ແລ້ວ ແມ່ນບາບກຳຊິມີຢູ່ ແຕ່ວ່າໄປດ່ານໜ້າ ນັ້ນກໍວ່ານາຍນິລະບານນຳໄປແລ້ວ. ບາງຄົນກໍພາວະນາພຸດໂທໄວ້ ບາງຄົນກໍຄຳວ່າ ນະໂມພຸດທັດສະ ນະໂມທຳມັດສະ ນະໂມສັງຄັດສະ ເຂົາກ່າວຢູ່ໃນໃຈຂອງເຂົາ. ບາງຄົນກໍ ພຸດທັງ ທຳມັງ ສັງຄັງ ສະລະນັງ ຄັດສາມິ ບາງຄົນກໍພຸດໂທ ພຸດໂທ ພຸດໂທຢ່າງດຽວ. ພວກອັນພະຍາຍົມ ຍົມມະສະ ກໍຊິຖາມ ເຮັດບຸນເຮັດກຳອີ່ຫຍັງໄວ້ບໍ່ ແບບນັ້ນແບບນີ້. ມັນບາງຄັ້ງມັນກໍລະລຶກບໍ່ໄດ້. ບາບກໍເຮັດຢູ່ ແຕ່ວ່າຫາກບໍ່ແມ່ນບາບໃຫຍ່. ຂ້າສັດທຳມະດາກໍຫາຢູ່ຫາກິນ ມີຂາຍໝັ້ງ ຈັ່ງຊີ້ນະ. ລັກກໍມີຢູ່ ແຕ່ວ່າບໍ່ເປັນຂອງອັນທີ່ໜັກໜາ ບໍ່ເປັນຂອງຫຼວງ ບໍ່ເປັນຂອງສົງ ກໍມີຢູ່. ລະລຶກ ພໍລະລຶກໄດ້ສອງສາມບຸນເທົ່ານັ້ນແຫຼະ. ເຂົາກໍຊິຖາມສີ່ຫ້າບັນຫາພຸ້ນນະ ແຕ່ວ່າແບບນີ້ມັນລົງນະລົກບໍ່ໄດ້ດອກ ກໍໃຫ້ພວກນີ້ພາໄປ ໃຫ້ໄປທາງນັ້ນ ເຂົາຊິຊີ້ໄປທາງນັ້ນເດີ ມັນຄືທາງສາຍລຸງຫຍັງ ໄປຕາມນັ້ນ. ແລ້ວຈັ່ງວ່າ ບາງຄົນກໍພາວະນາພຸດໂທ ພຸດໂທຢູ່ ແຕ່ເຂົາກໍໃຫ້ໄປເບິ່ງນະລົກສະຫວັນຄືກັນ ໃຫ້ໄປເບິ່ງນັ້ນເບິ່ງນີ້ຄືກັນ. ບາງຄົນທີ່ຕາຍແລ້ວຟື້ນກັບຄືນມາກໍແບບນີ້ ເຂົາໃຫ້ໄປເບິ່ງສາກ່ອນ ໄປເບິ່ງນະລົກ ແລ້ວກໍໄປເບິ່ງສະຫວັນ. ໃນລະຫວ່າງການເດີນທາງຂອງພວກຕາຍແລ້ວຟື້ນ ຫຼືຂອງພວກທີ່ວ່າເອົາພຸດທຳສົງເປັນທີ່ເພິ່ງ ໃນລະຫວ່າງການເດີນທາງຂອງເຂົາ ກໍຊິມີພຸດທະນິມິດຕ່າງໆ ອັນເກີດຂຶ້ນເດ້. ເວລາເດີນໄປຕາມທາງປ່າລົກຊັກກໍຕາມ ປ່າລົກຮົກໆ ຫຼືເດີນໄປຕາມພູເຂົາຫຍ້າ ມັນຊິເປັນແຜ່ນຫຍ້າ ແລ້ວກໍຊິເຫັນມີຕົ້ນໂພ ມີພະພຸດທະຮູບຢູ່ ພຸດທະຮູບກໍເປັນພະພຸດທະຮູບແກ້ວ ພຸດທະຮູບທອງເຫຼືອງ ບໍ່ແມ່ນພຸດທະຮູບແບບນັ້ນ ເປັນພະພຸດທະຮູບຄົນເລີຍ ເປັນຮູບຄົນເລີຍ ເປັນຮູບພະພຸດທະເຈົ້າອີ່ຫຼີເລີຍນະ. ນັ້ນຮຽກວ່າ ຈະຢືນຢັນວ່າຈິງຫຼືບໍ່ຈິງ ກໍບໍ່ໄດ້ຢືນຢັນວ່າຈິງຫຼືບໍ່ຈິງ ແຕ່ວ່ານັ້ນຮຽກວ່າພຸດທະນິມິດ ເປັນພຸດທາທິຖານ ອັນເປັນພຸດທະນິມິດ. ຜູ້ໃດກໍຊ່າງທີ່ນຶກເຖິງພະພຸດທະເຈົ້າເປັນອາລົມ ຖືພະພຸດທະເຈົ້າເປັນອາລົມ ກຳຕົວນັ້ນຄືອະກຸສົນລະກຳ ກໍດຶງໄປສາກ່ອນ ໃນລະຫວ່າງຂ້າງທາງ. ນັ້ນເລີຍເອີ້ນວ່າພຸດທາທິຖານທີ່ເປັນພຸດທະນິມິດເອົາໄວ້ ເພື່ອຊິເຕືອນສະຕິ ເພື່ອຊິເຕືອນສະຕິຂອງຄົນທີ່ໄປ ຮຽກວ່າຢູ່ໃນອັນ ໝ່ອງສອບສວນ ເປັນສາລາໃຫຍ່ກວ້າງຂວາງ ໃຫຍ່ ໂຕະບັກໃຫຍ່ ຍົມມະສະກໍໃຫຍ່ ນິລະບານກໍໃຫຍ່ ຖ້າຊິພູດເຖິງນັ້ນ ຖ້າຈະພະຍາຍົມ ບ້ານເຮົາເອີ້ນພະຍາຍົມມະບານ ກໍຊິສູງ ຖ້າແມ່ນນັ້ນກໍຄືຊິ 8 ເມດ ຖ້ານາຍນິລະບານກໍຄືຊິ 4 ເມດ ຈັ່ງຊີ້ ມີແຕ່ຜູ້ບັກໃຫຍ່ ຖືຫອກຖືກະບອງຈິງນັ້ນແຫຼະ. ແຕ່ວ່າ ບໍ່ໄດ້ມີເຂົາ ບໍ່ໄດ້ມີຫຍັງຄືເຂົາວ່າດອກ ແຕ່ວ່າຮ່າງກາຍກຳຍຳ ເປັນຕາຢ້ານ ເອົາງ່າຍວ່າເປັນຕາຢ້ານຄົນຕົນ ຄົນທີ່ບຸນເຮັດນິດໜ້ອຍ ແຕ່ວ່າຄຳວ່າບາບນີ້ໝາຍເຖິງອາດຊິມີການລັກຢູ່ລັກກິນເລັກໆນ້ອຍໆ ຫຼືຫາສັດທັງຫຼາຍໄປຂາຍກໍມີຢູ່ ຂາຍເຫຼົ້າຂາຍຢາກໍມີຢູ່ ຂີ້ຕົວະໂກງໄປກໍມີຢູ່ ຫາກບໍ່ເປັນຂອງໜັກນະ. ພວກນີ້ຖືເອົາພຸດທຳສົງເປັນທີ່ເພິ່ງ ເວລາເດີນທາງໄປລັກສະນະນັ້ນ ມັນຊິເກີດປາກົດການພຸດທະນິມິດເກີດຂຶ້ນເດ້. ພຸດທະນິມິດນີ້ເປັນພະພຸດທະເຈົ້າແບບຄົນນະ ນັ້ນແຫຼະ ເປັນແບບນັ້ນລະ ເຮັດໄວ້ນັ້ນລະ ເປັນແບບນັ້ນ ແຕ່ວ່າເປັນຄົນ ບໍ່ໄດ້ເປັນພະພຸດທະຮູບແບບທອງເຫຼືອງ ຫຼືຫີນ ຫຼືປູນປັ້ນ ບໍ່ແມ່ນແບບນັ້ນ. ເພາະຖ້າເຂົາເຂົ້າໄປປຶບສອບສວນຫຍັງກໍຊ່າງ ເຂົາກໍຊິເວົ້າຕາມຄວາມເປັນຈິງ ແລ້ວພຸດທະນິມິດນັ້ນກໍຊິຈຳຈິດ ຕິດໃນຈິດຂອງເຂົາເອງ ໝາຍເຖິງທີ່ເຂົາເດີນຜ່ານ ຍ່າງຜ່ານເຫັນພະພຸດທະຮູບນະ ເຫັນຮູບຂອງພະພຸດທະເຈົ້າເປັນຄົນນັ້ນແຫຼະ ແບບນັ້ນປຶບ ເຂົາຊິມີຄວາມຊົງຢູ່ໃນຫັ້ນ ຕອບຫຍັງເຂົາກໍບໍ່ປາກປານໃດດອກ. ບາບເປັນຈຳນວນຫຼາຍ ແຕ່ບໍ່ເປັນຂອງໜັກ ບໍ່ເປັນຂອງໃຫຍ່ນະ ຂ້າສັດລ້ານໂຕຈັ່ງຊີ້ນະ ແຕ່ວ່າເປັນອອກຂອງຢູ່ຂອງກິນຂອງຂາຍ ລັກມັ້ງເລັກໆນ້ອຍໆ ກິນເຫຼົ້າເມົາຢາມັ້ງ ໂກຫົກມັ້ງເລັກໆນ້ອຍໆ ມີປະພຶດຜິດໃນກາມມັ້ງກໍມີຄືກັນນະ. ແຕ່ວ່າໂຕພຸດທະນິມິດນີ້ ເຂົາກໍຊິເຫັນໃນຫັ້ນ ບາງຄັ້ງບາງຄົນກໍບໍ່ຕອບໄປຕາມນັ້ນ ເວົ້າອີ່ຫຍັງກໍຊ່າງ ມີແຕ່ວ່າພຸດໂທຢ່າງດຽວ ແນວນີ້ລົງນຳບໍ່ໄດ້ ເຂົາຊິໃຫ້ຂຶ້ນ ລັກສະນະນີ້ ນີ້ເປັນສ່ວນແຄ່ວ່າປະກິນນະກະຊື່ໆເດ້ ເປັນປະສົບການ ເປັນປະສົບການທີ່ເຮົາໄປເບິ່ງຊື່ໆ ເຮົາບໍ່ອ້າງຜູ້ໃດປານໃດດອກ ເປັນປະສົບການທີ່ເຮົາໄປເບິ່ງ ມັນກໍວ່າເຮົາຢູ່ສູງໆນັ້ນແຫຼະ ແຕ່ວ່າຮູ້ເບິດແລ້ວວ່າເຂົາເຮັດຫຍັງຫັ້ນນະ ເຮົາບໍ່ຖາມໃຜດອກ ເຮົາໄປເບິ່ງເອົາເອງເລີຍ ບໍ່ຖາມ ໃຫ້ມັນຮູ້ຂຶ້ນມາໂດຍຕົນເອງ ຖ້າບໍ່ຮູ້ໂດຍຕົນເອງ ເຮົາບໍ່ຍອມ ຄືວ່າກູບໍ່ຍອມ ກູບໍ່ເຊື່ອໃຜຢູ່ແລ້ວ ຄວາມໝາຍ ມັນກໍເຮົາຢູ່ສູງໆ ເຮົາກໍເບິ່ງໄປ ວ່າເຂົາສອບສວນກັນແບບໃດ ເຂົາຄຸຍກັນແບບໃດ. ນະລົກ ແລະ ສະຫວັນບໍ່ໄດ້ແຍກແຍະສາສະໜາໃດທັງສິ້ນ ເໝືອນກັນໝົດ ເປັນອັນດຽວກັນເບິດ. ສັດທີ່ໄປສະຫວັນກໍມີ ແຕ່ວ່າໃນຮູບຮ່າງສັດໃນຊາດນີ້ເດ້ ແຕ່ຕາຍໄປແລ້ວກໍເປັນຄົນເດ້ ບໍ່ໄດ້ເປັນງົວເປັນຄວາຍຂຶ້ນໄປເດ້. ອັນທີ່ວ່າເຫັນໄປຕົກນະລົກເປັນງົວ ອັນນັ້ນຄືບາບກຳເກົ່າທີ່ເຂົາໃຫ້ຮູ້ວ່າ ມຶງຂ້າສັດໃຫຍ່ ສັດມີຄຸນ ມີຊ້າງ ມ້າ ງົວ ຄວາຍນີ້ ສັດໃຫຍ່ທັງຫຼາຍເຫຼົ່ານີ້ເປັນສັດມີຄຸນລອງຈາກຄົນແລ້ວ ຂ້າເຂົາຢ່າງທໍລະມານ ຢ່າງຫ້ຽມໂຫດ. ພວກນີ້ ຈັ່ງຕົວເອງຈັ່ງໄປເປັນຫົວງົວຫົວຄວາຍມາ ມ້າມັ້ງ ຊ້າງມັ້ງ ເປັນຮ່າງກາຍໃຫຍ່ໄວ້ ເພື່ອໃຫ້ໄດ້ຮັບຄວາມເຈັບປວດຢ່າງຮຸນແຮງ. ນີ້ກໍພູດເຖິງວ່າດ່ານແດນທີ່ທໍລະມານ ແຕ່ລະອັນ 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 ຊື່ໆເດ້ ອັນເວົ້າມາ. ບາງພວກທີ່ເຄີຍທຸບຕີດ່າພໍ່ແມ່ນີ້ ທຸບຕີດ່າພໍ່ດ່າແມ່ ພວກນີ້ຊິເອົາເໝືອນກະບອງໜາມໄໝ ເຮົາກໍສາກມອງໃຫຍ່ໆ ແຕ່ວ່າເປັນໜາມເດ້ ທຸບຕີກັນເອງເດ້ ຫຼາຍໆ ນັບບໍ່ໄດ້ດອກ. ສຽງນັ້ນ ຖ້າເຮົາຊິກຳນົດຟັງ ຊິຟັງບໍ່ໄດ້ເລີຍ ສຽງຮ້ອງຫວີດຫວິວນະ ສຽງກຣີດ ສຽງຫວີດ ບໍ່ຟັງ ແຕ່ວ່າເບິ່ງແຕ່ເຂົາເຮັດກັນຊື່ໆ ເບິ່ງຕີກັນຈົນວ່າຕາຍລົງ ຕາຍລົງກໍຂຶ້ນມາໃໝ່. ຖ້າຄູ່ນີ້ຕີຕາຍແລ້ວ ໃນນິລະບານຊິຕີຊ້ຳໃຫ້ຕາຍ ວ່າຄົນສອງຄົນນີ້ຕີກັນຕາຍແລ້ວ ຜູ້ນີ້ຕາຍ ແຕ່ວ່າອີກຜູ້ໜຶ່ງ ໝາຍເຖິງໃນນິລະບານ ເອົາກະບອງໃຫຍ່ນັ້ນທຸບເອົາຈົນຕາຍອີກ ລົງມາຂຶ້ນມາໃໝ່ອີກ. ອັນນີ້ໝາຍເຖິງພວກດ່າພໍ່ດ່າແມ່ ພວກທໍລະມານພໍ່ແມ່ ຄືຈັ່ງເຮົາເຫັນໃນຄລິບນັ້ນແຫຼະ ອາບນ້ຳໃຫ້ກໍຂັນເຄາະຫົວ ຖີບແດ່ ຕົບແດ່ ອັນນັ້ນນີ້ແດ່. ອັນນີ້ແຄ່ບໍ່ທັນໄດ້ເຖິງຂ້າເດ້ ພວກຂ້າບໍ່ຕ້ອງຫ່ວງດອກ ມະຫາເວຈີຊັ້ນສຸດ ພວກຂ້ານີ້ອີກແດນໜຶ່ງ. ອັນນີ້ກໍພວກທໍລະມານພໍ່ແມ່ອີກພວກໜຶ່ງ ພວກໂກງແຜ່ນດິນອີກພວກໜຶ່ງ. ນັ້ນແຫຼະ ທີ່ວ່າມັນເປັນຫຍັງຄືເຫັນແບກແຜ່ນດິນມາຫາກູສອງມື້ແລ້ວ ແຕ່ບໍ່ຖາມໃຜ ຕ້ອງຮູ້ເອົາເອງ ຖ້າບໍ່ຮູ້ເອົາເອງບໍ່ໄດ້. ແມ່ນມີຜູ້ຊິຕອບໃຫ້ຢູ່ກໍຊ່າງ ບໍ່ຖາມ ບໍ່ສົນໃຈມັນ. ຈຶ່ງວ່າປຸໂລຫິດໂຕນີ້ ເສນາມາດ ມັນບໍ່ໂມທະນາບຸນ ຕອນທີ່ພະເຈົ້າປະເສນເຮັດທິສະທານ ອໍ ກໍເລີຍຮູ້ໄດ້ ຊິແກ້ໄດ້ວ່າຊັ້ນ ບໍ່ ປ່ອຍມັນໂລດ. ແຖມຊ້ຳມັນກໍຍັງມາກ່າວຕູໃສ່ຮ້າຍ ຫຼື ປະໝາດຄຸນຂອງພະພຸດທະເຈົ້າ ທຳສົງພ້ອມ. ງົບປະມານທີ່ເອົາມາເຮັດນີ້ ເປັນງົບປະມານແຜ່ນດິນ ເອົາມາຊິລ້ຽງພວກສະມະນະຫົວໂລ້ນ ກິນແລ້ວນອນຂີ້ຄ້ານ ພວກຂີ້ທູດ ພວກຫຍັງ ມັນກໍເວົ້າໄປທົ່ວທີບນັ້ນແຫຼະ. ມັນອີກນານ ເສດກຳທີ່ມັນຈະຕ້ອງຮັບໄປ. ເລີຍຮູ້ວ່າອັນທີ່ທັບຢູ່ຂ້າງບົນອີກຊັ້ນໜຶ່ງ ເປັນເສດອີກຢ່າງໜຶ່ງ ທີ່ມັນໂກງແຜ່ນດິນ ກໍທີ່ມັນແບກເອງອີກທ່ອນໜຶ່ງ ທີ່ອີກອັນໜຶ່ງນະ ນັ້ນຄືເສດມັນຊິຕ້ອງຮັບໄປ. ເລີຍວ່າແກ້ບໍ່ໄດ້ ກ່ຽວຢູ່ແຕ່ວ່າແກ້ບໍ່ໄດ້ ມັນເປັນສິ່ງທີ່ເຂົາທຳເອງ. ອັນນີ້ແຫຼະຈັ່ງບອກວ່າບໍ່ແມ່ນວ່າເຮົາຈະແກ້ຜູ້ໃດໄດ້ທັງເບິດ ແນະນຳຫຼາຍ ຫຼາຍໂພດ. ພວກຕາຍແລ້ວຟື້ນເຮົາກໍຮູ້ຫຼາຍຢູ່ ແຕ່ວ່າເຮົາເບິ່ງຢູ່ຊື່ໆ ເຮົາບໍ່ໄປບອກຊື່ວ່າຜູ້ນັ້ນຜູ້ນີ້ຈັ່ງຊັ້ນຈັ່ງຊີ້. ບາງຄົນກໍເປັນຄົນທຸກຄົນຍາກ ແຕ່ວ່າຖືເອົາພຸດທຳສົງ ເພິ່ນນີ້ຊິມັກພາວະນາພຸດໂທ ເພິ່ນໄປໃສມັນກໍຊິພຸດໂທ ມັນໄປໃສ່ເບັດມັນກໍພຸດໂທ ຫາຕຶກແຫກໍພຸດໂທ ລັກໝາກຖົ່ວໝາກແຕງເຂົາມັນກໍພຸດໂທຢູ່ ລັກຢູ່ ແຕ່ວ່າມັນກໍພາວະນາຂອງມັນຢູ່ນະ. ຈັ່ງຊັ້ນແຫຼະ ບາງທີມັນກໍເຂົ້າໄປຊ່ອຍງານວັດ ມັນບໍ່ມີເງິນ ຊ່ອຍງານໃນການສ້າງກຸຕິວິຫານ ສ້ວມ ຂົນຫີນຂົນຊາຍ ຂົນປູນ ຕັດຫຍ້າ ກວາດຫຍັງ ມັນກໍໄປຂອງມັນຢູ່ເລື້ອຍໆ ແບບນີ້. ເຂົາກໍຖາມໄປເບິດ ມັນກໍຕອບຕາມນັ້ນແຫຼະ ຕອບຕາມສະເພາະທີ່ເຈົ້າຂອງ ຄືສ່ວນມາກຊິຕອບເລື່ອງບຸນ. ເພາະຫຍັງ ພຸດທະນິມິດ ໝາຍເຖິງຮູບພະພຸດທະເຈົ້ານະ ເຂົາຈະເລີຍຄິດເຖິງແຕ່ສິ່ງທີ່ມັນເປັນກຸສົນນັ້ນແຫຼະ ຄອຍປາກົດໃຫ້ເຫັນຢູ່ໃນໂຕຂອງຜູ້ນັ້ນເອງ. ເຮົາກໍຮູ້ວ່າຄອຍປາກົດໃຫ້ເຫັນ ແຕ່ວ່າບໍ່ລົງໄປນຳດອກ ໝາຍເຖິງວ່າບໍ່ເຂົ້າໄປນຳ ແຕ່ວ່າເຮົາເຫັນວ່າມັນ ເພາະວ່າມັນຢູ່ໃນດວງຈິດຜູ້ນັ້ນ ດວງຈິດຜູ້ວ່າພຸດໂທ ພຸດໂທຢູ່. ເພາະວ່າຜົມບໍ່ມີເງິນ ທານຜົມກໍມີ 5 ບາດ 2 ບາດ 3 ບາດ ຜົມກໍເຮັດໄປຢູ່ ແຕ່ວ່າໂດຍສ່ວນມາກຜົມຈະໃຊ້ແຮງ ໄປຂົນຫີນຂົນຊາຍຂົນອິດ ໃຊ້ກຳລັງ ນັ້ນແຫຼະ ກໍໄປເຮັດຢູ່ ຫາກເຮັດບໍ່ດຸນາ. ເພາະວ່າຫຍັງ ເພາະຄວາມຍາກຈົນ ຄວາມບໍ່ມີກິນ ກໍເລີຍຕ້ອງໄປແບບນີ້ແບບນີ້ ກໍເວົ້າໄປຕາມຄວາມເຊື່ອ ເພື່ອໃຫ້ໂອກາດ ເຫຼືອບຸນອັນສຸດທ້າຍ ມຶງຊິ ກໍເລີຍວ່າ ຢູ່ອັນດຽວນີ້ ຜົມບໍ່ທັນໄດ້ບວດ. ນັ້ນແຫຼະ ເຂົາວ່າ ກະຊັ້ນມຶງໄປ ເຂົາເອົາມາສົ່ງ ວືດໆໆໆລົງມາ ກໍຄົນຕາຍແລ້ວຟື້ນ ລັກສະນະນີ້ນະ ມັນຊິວືໆລົງມາເອງດອກ ອັນພວກຈັ່ງຊັ້ນ ຄ້າຍໆກັບມີພວກມາສົ່ງນັ້ນແຫຼະ ມຶງໄປນີ້ ໄປນີ້ ໄປນີ້ເດີ ກໍວ່າ ເຂົາຊິເວົ້າໃຫ້ເພີນໄປ ພໍດີກໍເໝືອນກັບຕົກດິ່ງວູບລົງໄປເທື່ອໜຶ່ງ ແລ້ວກໍເຂົ້າມາຮ່າງເຂົາ ກໍບວດໄປ ຜູ້ບວດກໍມີ ຈັ່ງຊັ້ນແຫຼະ ແຕ່ວ່າຜູ້ວ່າເບິດ ຍັງຂໍໂອກາດວ່າຢາກບວດ ຄືໄຄແດ່ພວກນີ້ ໄດ້ຟື້ນຂຶ້ນມາທຳຄວາມດີໃໝ່ຢູ່ ໄດ້ໂອກາດ ແຕ່ວ່າພວກທີ່ວ່າເບິດອາຍຸຈິງໆ ກະໄດ້ໄປສະຫວັນ ເຂົາຊິຊີ້ບອກທາງອອກເອງດອກ ວ່າໄປຈັ່ງຊັ້ນໄປຈັ່ງຊີ້ເອງ. ບາງທີກະ ນີ້ຄືວ່າໃນລະຫວ່າງບາບຮຸນແຮງໜັກໆ ກໍບໍ່ມີ ບຸນໜັກໆ ກໍບໍ່ມີ ມັນກໍເລີຍຕ້ອງຢູ່ໃນລະຫວ່າງກ້ຳກຶ່ງໃນການສອບສວນນະ. ມີສະຫວັນນະລົກ ບໍ່ກ່ຽວກັບສາສະໜາ ເປັນດຽວກັນເບິດ ເປັນທຳມະ ເປັນຂອງຈິງເໝືອນກັນ. ສັດທີ່ທຳດີໄປນະລົກກໍມີ ແລ້ວກໍໄປໃນຮ່າງເກົ່ານັ້ນ ໝາຍຄວາມວ່າເປັນສັດ ເປັນໝາ ໄປເປັນຫຍັງຄືເຮັດເປັນຫົວໝາໄປ ວ່າ ເອົ້າ ມັນຄືບໍ່ທັນໄດ້ລົງນະລົກ ແຕ່ວ່າມັນຄືເປັນຫຍັງ ຄືເປັນຫົວໝາ ໂຕຄົນ ບາງທີກໍໂຕໝາຫົວຄົນ ກໍເລີຍຮູ້ວ່າ ໝາພວກນີ້ຄອຍລະວັງໄພໃຫ້ກັບວັດກໍມີຢູ່ ນີ້ເຂົາວ່າ ຄອຍໄລ່ຂະໂມຍ ຄອຍລັກສາຂອງ ລັກສະນະນີ້ກໍມີ. ແມວກໍມີ ແມວໄລ່ໜູ ບໍ່ໃຫ້ກັດໜັງສືທຳມະ ບໍ່ໃຫ້ກັດພະໄຕປິດົກກໍມີ. ນີ້ເປັນປະກິນນະກະ ບໍ່ມີໃນພະໄຕປິດົກດອກ ແຕ່ວ່າເວົ້າໃຫ້ຟັງຕາມຄວາມຮູ້ຄວາມຝັນຊື່ໆດອກ. ວ່າພວກເຮົາຫັ້ນນະ ໃຫ້ໝັ້ນໃຈໃນພຸດທຳສົງກໍພໍແລ້ວ. ພຸດທະຄືຮູ້ແຈ້ງໃນຕົນເອງວ່າໂລກນີ້ບໍ່ມີສິ່ງສັກສິດດົນບັນດານ. ພຸດທະຄືຮູ້ໃນຕົນເອງວ່າ ກະທຳກຳສິ່ງໃດໄວ້ ໄດ້ຮັບຜົນຂອງກຳນັ້ນໆສືບໄປ. ບໍ່ມີສິ່ງສັກສິດ, ບໍ່ມີພະເຈົ້າ, ບໍ່ມີແນວອື່ນອີກທີ່ມາດົນບັນດານເລີຍ. ນີ້ຄືເອີ້ນວ່າພຸດທະທຳ, ຮຽກວ່າຮູ້ຕາມຄວາມເປັນຈິງ. ເຮົາເກີດແລ້ວກໍຕ້ອງແກ່ ຕ້ອງເຈັບ ຕ້ອງຕາຍແນ່ນອນ. ບໍ່ມີຜູ້ໃດເຮັດໃຫ້ເຮົາເກີດ, ຄືເຮົາເກີດເອງໂດຍຕັນຫາ. ຄືຮູ້ໂດຍພຸດທະທຳ. ທຸກຄົນໝັ້ນໃຈ. ສັງຄະຄືພະສົງຜູ້ນຳຄຳສອນຂອງພຸດທະເຈົ້າສືບມາບອກ ມາຕໍ່ ມາໃຫ້ພວກເຮົາປະຕິບັດເອົາ, ເອີ້ນວ່າພຸດທະທຳມະສັງຄະ, ພຸດທັງທຳມັງສັງຄັງສະນັງຄັດສາມິ. ບາງຄົນກໍນະໂມພຸດທັດສະ, ນະໂມທຳມັດສະ, ນະໂມສັງຄັດສະ ກໍແລ້ວແຕ່ ແຕ່ທັງນັ້ນ ຫຼືຜູ້ໃດທີ່ຊິນແລ້ວກັບນະມັດຖຸພຸດທານັງ ກໍວ່າໄດ້ເລີຍ ໄປໄດ້ເລີຍ ນະມັດຖຸພຸດທານັງ. ຄຳແປກໍອັນດຽວກັນນັ້ນແຫຼະ, ຂໍຄວາມເຄົາລົບນອບນ້ອມແດ່ພະພຸດທະເຈົ້າທຸກອົງມາກ, ນອບນ້ອມແດ່ພະໂພທິຍານ ອັນເປັນເຄື່ອງຕັດສະຮູ້ມາກ, ນອບນ້ອມແດ່ຄວາມຫຼຸດພົ້ນວິມຸດຕິມາກ, ນອບນ້ອມຕໍ່ພະອະລະຫັນມາກ. ນະໂມພຸດທັດສະ ຂໍຄວາມນອບນ້ອມຂ້າພະເຈົ້າຈົ່ງເຖິງແດ່ພະພຸດທະເຈົ້າ, ທຳມັດສະ ສັງຄະເຈົ້າ, ສັງຄັດສະ ສັງຄະເຈົ້າ ນັ້ນແຫຼະ ຄືກັນ. ບັດນີ້ ພຸດທັງທຳມັງສັງຄັງ ຂ້າພະເຈົ້າຂໍຖືເອົາ ຊຶ່ງພະພຸດທະເຈົ້າວ່າເປັນທີ່ເພິ່ງອັນປະເສີດ. ເນີ້ຍ ພຸດທະເຈົ້າເປັນທີ່ເພິ່ງອັນປະເສີດ ໝາຍເຖິງຮູ້ຕາມຄວາມເປັນຈິງເດ້. ທຳມະເຈົ້າເປັນທີ່ເພິ່ງອັນປະເສີດ ໝາຍເຖິງກະທຳຕາມຄວາມເປັນຈິງ. ສັງຄະເຈົ້າຄືຜູ້ນຳຄຳສອນອອກມາ ຈົນຕົວເອງປະຕິບັດໄດ້ ຕົວເອງເປັນສົງເອງນະ. ແລະໃຫ້ຢູ່ແຄ່ນີ້ແຫຼະ ບໍ່ຕ້ອງໄປຖືຢ່າງອື່ນ, ມັນມີຜູ້ໃດດົນບັນດານດອກ. ເພາະວ່າເທດຢູ່ຊຸມື້ນະ ເລື່ອງຖ້າມັນດົນບັນດານໄດ້ຈິງ ບໍ່ມີຜູ້ໃດທຸກຈັກຄົນ, ເຖິງບໍ່ມີຄົນຕາຍ, ບໍ່ມີຜູ້ໃດເຈັບປວດປ່ວຍ, ບໍ່ມີຜູ້ໃດພັດພາກ, ບໍ່ມີຜູ້ໃດທີ່ວ່າບໍ່ສົມຫວັງ, ສົມຫວັງເບິດ ແລ້ວກໍບໍ່ຕາຍພ້ອມ. ບໍ່ມີຜູ້ໃດຢາກໃຫ້ຕາຍ, ມີແຕ່ຂໍຮ້ອງອ້ອນວອນໃຫ້ສິ່ງສັກສິດດົນບັນດານໃຫ້ບໍ່ຕາຍ. ນີ້ມັນບໍ່ເປັນຄວາມຈິງອັນນີ້. ຈັ່ງວ່າໃຫ້ທຸກຄົນນຶກເຖິງຄວາມເປັນຈິງ ໃຫ້ຮູ້ຕາມຄວາມເປັນຈິງ ຄືຮຽກວ່າພຸດທະທຳ. ທຳກໍຄືແນວທາງການປະຕິບັດດ້ວຍກາຍ ດ້ວຍວາຈາ ດ້ວຍໃຈຂອງເຮົາເອງຕາມຄວາມເປັນຈິງ. ທຸກສິ່ງທຸກຢ່າງເຮົາເຮັດໄວ້ ເຮົາໄດ້ຮັບເບິດນັ້ນແຫຼະ. ມັນຫຼາຍກວ່ານີ້ຢູ່ ອັນເລື່ອງກ່ຽວກັບປະກິນນະກະຕ່າງໆ ບາບກຳແຕ່ລະອັນ ແຕ່ລະອັນທີ່ແຍກຍ່ອຍ ແຍກຍ່ອຍໃຫ້ຟັງຈັ່ງຊີ້ ມັນຫຼາຍເຍອະແຍະເລີຍ. ພຽງແຕ່ວ່ານຳຕົ້ນໆ ນຳປາກທາງມາໃຫ້ພວກເຮົາວ່າ ໃຫ້ຖືເອົາສະເພາະພຸດທຳສົງ ໃຫ້ທຳຄວາມເຄົາລົບນອບນ້ອມກັບບຸກຄົນຜູ້ຄວນບູຊາ ມີພະພຸດທະເຈົ້າ ມີພະທຳ ມີພະສົງນັ້ນແຫຼະ. ພະທຳບໍ່ມີຮູບຮ່າງຕົວຕົນດອກ ພະທຳ ແຕ່ວ່າກໍວ່າພະທຳນັ້ນແຫຼະ ພະພຸດ ພະທຳ ພະສົງນັ້ນແຫຼະ. ພະທຳຄືການປະຕິບັດຂອງເຮົາເອງນັ້ນແຫຼະ. ເຖິງວ່າບາງຄົນກໍຍັງລອດອອກມາໄດ້ ເພາະວ່າຄຳພາວະນາພຸດໂທ ພຸດໂທມັນມີມາແຕ່ກ່ອນພະພຸດທະເຈົ້າ ເຮົາຊິເປັນພະພຸດທະເຈົ້າ ຕະສຸເມທະດາບົດ ເພາະແຕ່ວ່າພະພຸດທະເຈົ້າ ພະທີບັງກອນໄດ້ເກີດຂຶ້ນແລ້ວ ທ່ານໄປຢູ່ທີ່ໄຫນມາ ແຄ່ນີ້ແຫຼະ ຄຳວ່າພຸດໂທສະເທືອນຂຶ້ນເລີຍ ໃນໃຈຂອງສຸເມທະດາບົດ ເຫາະຢູ່ບົນອາກາດ. ພຸດໂທມີມາແຕ່ດົນນານແລ້ວ ໝາຍເຖິງພະນາມຂອງພະພຸດທະເຈົ້າທຸກພະອົງຢູ່ແລ້ວ ລວບໃຫຍ່ ຜູ້ຮູ້ ຜູ້ຕື່ນ ຜູ້ເບີກບານ ກໍມີແຕ່ພະພຸດທະເຈົ້າຫັ້ນລະ ກ່ອນໝູ່ຢູ່ແລ້ວນະ. ການຄົນທີ່ສ້າງພະພຸດທະຮູບຈັ່ງຊີ້ ຊິເປັນການສ້າງໂດຍຊຳລະໜີ້ສົງ ຫຼື ເປັນທຳມະເຈດີ ເປັນອຸເທສິກະ ລະລຶກເຖິງບຸນຄຸນຂອງພະພຸດທະເຈົ້າຈັ່ງຊີ້ ໄດ້ທັງນັ້ນ. ມີຮູບກາຍສວຍ ສວຍງາມ ເບິ່ງ ສະຫວັນບໍ່ຢາກເວົ້າປານໃດ ເວົ້ານະລົກ ສະຫວັນກໍເຍອະແຍະ ອັນທີ່ເຫັນປົກກະຕິນັ້ນລະໄວ້ ຮຽກວ່າຮູ້ຢູ່ປົກກະຕິຂອງມັນຈັ່ງຊີ້ແຫຼະ ບໍ່ວ່າສະຫວັນ ບໍ່ວ່ານະລົກນະ. ພວກມີຮູບກາຍສວຍກາຍງາມໝູ່ນີ້ ຄົບພ້ອມສົມບູນອາການຂອງມະນຸດນີ້ແຫຼະ ບໍ່ຫູໜວກ ບໍ່ຕາບອດ ບໍ່ພິກົງ ບໍ່ພິການ ສ້າງ ພວກເຂົາເຈົ້າສ້າງ ພະພຸດທະເຈົ້າເປັນເຄື່ອງລະລຶກນຶກເຖິງ ມັນບໍ່ສູນຫາຍໄປໃສດອກ ນ້ອຍຫຼືໃຫຍ່ກໍຊ່າງ ມີອານິສົງສະເໝີກັນ ເປັນພຸດທານຸສະຕິ ອົງນ້ອຍມັນກໍບໍ່ໄດ້ນ້ອຍໃນຮູບວັດຖຸດອກ ແຕ່ມັນກໍໃຫຍ່ໃນຫົວໃຈເຮົາເໝືອນເດີມ ໝາຍເຖິງຈິດໃຈເຮົາໃຫຍ່ກວ່າ ຫຼາຍໂພດດອກ ອັນແນວມື້ນີ້ ເວົ້າຜູ້ເຂົາສ້າງພຸດທະຮູບ ການສ້າງພຸດທະຮູບມີມາກ່ອນພຸດທະເຈົ້າຊິເກີດ. ພຸດທະເຈົ້າເຮົາເປັນໂພທິສັດກໍສ້າງພຸດທະຮູບມາເຍອະແຍະ ນັບປະມານບໍ່ໄດ້ ນັບບໍ່ໄດ້ເລີຍ. ຊາດນີ້ເພິ່ນເປັນແລ້ວ ເພິ່ນບໍ່ສ້າງແລ້ວ ກໍສາວົກສ້າງເອົາເອງຕົວະ. ຜູ້ສ້າງກ່ອນໝູ່ກໍພະເຈົ້າປະເສນນັ້ນເດ ແລະ ເພິ່ນກໍຍັງເວົ້າອານິສົງຢູ່ດອກ ຫຼາຍຢູ່ເດ້. ແຄ່ເພິ່ນສ້າງພະຫັດຂວາມັນຂາດ ໃນສະໄໝຊາດໜຶ່ງ ໃນສະໄໝພະພຸດທະເຈົ້າອົງໜຶ່ງ. ບາງທີກໍສ້າງນິ້ວມື ມັນແຕກຫັກລົງ ພຸດທະຮູບຊຸດລົງຈັ່ງຊີ້ ເພິ່ນກໍເອົາໄປຕັ້ງຂຶ້ນໃໝ່ ເມື່ອຕັ້ງຂຶ້ນໃໝ່ແລ້ວກໍສ້າງທີ່ມຸງບັງໃຫ້ພ້ອມຈັ່ງຊີ້ແໝ່. ສະໄໝປາຍຂອງສາສະໜາພຸດທະເຈົ້າ ບາງພະອົງ ແທ່ນ ຫຼືວ່າມັນກໍເສື່ອມໂຊມທຳລາຍກໍດີ ມັນກໍພັງລົງ. ໃນຊາດນັ້ນເພິ່ນເກີດມາເປັນຄົນທຸກຄົນຍາກ ເພິ່ນກໍໄປຍູ້ຂຶ້ນ ຄືເຮັດໃຫ້ຕັ້ງຕົງໄດ້. ເມື່ອຕັ້ງຕົງໄດ້ແລ້ວ ກໍສ້າງທີ່ມຸງບັງໃຫ້. ຖ້າແມ່ນແຕ່ກີ້ຄົນບໍ່ມີກໍຫາໃບຕອງ ໃບຕອງກຸງ ຕອງຊາດ ຕອງຕຶງ ພວກນີ້ມາມຸງໃຫ້ ບໍ່ໃຫ້ຮ້ອນໃຫ້ໜາວໃຫ້. ຫຼາຍໂພດດອກ ເວົ້າຕອນນີ້ບໍ່ເບິດດອກ. ແຕ່ວ່ານັ້ນແຫຼະ ຈັ່ງວ່າໃຫ້ທຸກຄົນນັ້ນ ໃຫ້ເຖິງສະເພາະພຸດທຳສົງກໍພໍແລ້ວເດີ ບໍ່ຕ້ອງໄປຢ່າງອື່ນດອກ ແຄ່ນີ້ມັນກໍພົ້ນໄດ້ແລ້ວ. ຄືອັນພວກເຂົາມາຢືນຢັນ ບາງຄົນບໍ່ເຫັນວ່າມັນເຮັດບຸນປານໃດດອກ ດີບໍ່ດີ ແຕ່ວ່າມັນກະໄດ້ໄປເປັນເທວະດາໄດ້ ເພາະວ່າຫຍັງ ຄືຄຳກ່າວທີ່ພວກເຮົາສວດຢູ່ນັ້ນແຫຼະ ເປັນຄຳຢືນຢັນຂອງພວກເທວະດາ ເຢ ເກ ຈິ ພຸດທັງ ສະນັງ ກັດຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມະນຸດສັງ ເທຫັງ ເທວະກາຍັງ ປະລິປຸເຣດສັນຕະຕິ ນີ້ແຫຼະ. ບຸກຄົນໃດກໍຕາມ ເຖິງແລ້ວ ຖືເອົາແລ້ວ ໃນພະພຸດ ພະທຳ ພະສົງ ບຸກຄົນທັງຫຼາຍເຫຼົ່ານັ້ນຍ່ອມເປັນຜູ້ຫ່າງໄກຈາກອະບາຍະພູມ ມີມະນຸດ ແລະ ເທວະດາເປັນທາງໄປເທົ່ານັ້ນ. ນັ້ນແຫຼະ ຄຳວ່າ ເຢ ເກ ຈິ ກໍບຸກຄົນທັງຫຼາຍນັ້ນແຫຼະ ແຕ່ວ່າ ເຢ ເກ ພຸດທັງ ສະນັງ ກັດຕາເສ ນີ້ ໝາຍເຖິງວ່າຖືເອົາແລ້ວເຊິ່ງພະພຸດທະເຈົ້າເປັນທີ່ເພິ່ງ ເປັນສະລະນະ ເປັນທີ່ລະລຶກ. ເມື່ອເຂົາຕາຍຈາກມະນຸດໄປແລ້ວ ຍ່ອມມີທາງໄປເທວະດາ ແລະ ມະນຸດເທົ່ານັ້ນ. ຖືວ່າພວກເຮົາໝັ້ນໃຈໃນຕົວເອງໂລດ ເຮັດເອົາຢູ່ນີ້ແຫຼະ. ປະສົບການຊີວິດຂອງແຕ່ລະຄົນ ຂໍນັ້ນຂໍນີ້ມາມາກມາແຮງແລ້ວ ເຫັນວ່າຜູ້ໃດຊິໄດ້ຫຍັງ ແລະ ທຸກຄົນເພິ່ງລະລຶກນຶກເຖິງຄວາມຈິງຢູ່ສະເໝີ. ເຮົາເກີດມາຕາຍ ຫາຢູ່ຫາກິນກໍຊ້ຳຕາຍ. ຍົດຖາບັນດາສັກບໍ່ແມ່ນສິ່ງສຳຄັນ ເປັນແຄ່ເຄື່ອງປະກອບອາຊີບຂອງຄົນຊື່ໆ. ຄົນທີ່ມີຍົດຖາບັນດາສັກ ແຕ່ວ່າໃຊ້ອຳນາດໄປໃນທາງທີ່ຜິດ ເຂົາກໍໄດ້ຮັບຂອງເຂົາເອງດອກ ຢ່າງໜັກ ຢ່າງອາມາດ ຜູ້ນີ້ແຫຼະ ວ່າຊ່ອຍບໍ່ໄດ້. ເບິ່ງດູນັ້ນ ທີ່ວ່າກ່ຽວກັນກັບກູ ກູຊິຊ່ອຍ ຊ່ອຍບໍ່ໄດ້. ຄວາມຮູ້ມັນຊິປຶກຂຶ້ນມາເລີຍວ່າບໍ່ໄດ້ ບໍ່ໄດ້ກໍຄືບໍ່ໄດ້ເທົ່ານັ້ນແຫຼະ ຊິໄປລຳໄລຫີແມ່ມັນຫຍັງເນາະ. ເອົາລະ ພໍ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິຈິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈັນຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນິໂຊຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະ ຕາ ສັບພະທຳມານຸພາເວນະ ສະດາ ໂສດຖີ ພະວັນຕຸ ເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ.